जय श्री राम। मिस्टर सचेत ब्लॉगर नुआ एपिसोड को आपण मानक पुणी थे स्वागत। आज ब्लॉग टी बहुत स्पेशल कहीं आज ब्लॉग रे देखिए ओडिशा रे सबुठु बड़ दंड गैलेरी दंडर परिवेषण। आज जो दंड आम गाँव में होतार मानसिक दीर्घ 30 वर्ष पूर्व रखा जाइथिला। दीर्घ 30 वर्ष पर मार आशीर्वाद गैलेरी दंड ये गाँव को आसी। गंजाम प्रसिद्ध दंड यात्रा रे सबुठु बड़ दंड हूँ गैलेरी दंड। किंबदंती अनुसार माँ काली झुणदीप जो दिग को जाए दंडुआ मैंने भी से दिगरे दंडनाच परिवेषण करने जाती। माँ आशीर्वाद दीर्घ 30 वर्ष पर गैलेरी दंड आम गाँव को आसी। ये दुर्लभ दंडर उपभोग करंतु और माँ आशीर्वाद लाभ करंतु। आज जाए जी मुझे नाट देखी सब कष्ट हो दंड नाच। कहीं जो खरारे अंडा सीझीज से खरारे दंडुआ मैंने खाली देहरे खाली पादरे दंडनाच परिवेषण कर केवल मार आशीर्वाद आ मार महिमा। जय माँ दंडगाड़ी। दंड नाच देखापी भक्त मैंने कौ कौ जगार चढ़ी बस देखु टे गहली माने गहली नहीं प्रबल गहली। पाखापाखि 800 दंड आसते आज आम गाँव को। जेहेतु गैलेरी दंडर ना अच्छी बहुत बड़ दंड ओडिशा सबुठ बड़ दंड हूँ गैलेरी दंड। से गाँव में भी आज बहुत भिड़ थिला।
ଏବେ ପ୍ରସାଦ ବଣ୍ଟା ହେବ। ପ୍ରସାଦ ବାଣ୍ଟିଣ ଖାଇବ, ଅଳପ ବହୁତ ନ କହିବ। ଜୟ ମା ଦଣ୍ଡ କାଳୀଙ୍କର ଜୟ।
କୁଆଡ଼େ ଥିଲା ଏ ମେଘ ଅଚାନକ ପଳେଇ ଆସିଲା। ବର୍ଷା ପାଇଁ ଧୂଳି ଦଣ୍ଡକୁ ଜଲ୍ଦି ସାରି ଦିଆଗଲା। ଏହାପରେ ଦଣ୍ଡୁଆମାନେ ଯିବେ ପାଣି ଦଣ୍ଡ ଖେଳିବା ପାଇଁ। ଯେହେତୁ ବର୍ଷା ଆସୁଛି ତ ଆମେ ଯାଇପାରିବୁନୁ, ତ ଏଇ ଭିଡ଼ିଓଟିରେ ଆପଣମାନେ ପୁରା ଦେଖିଲେ ଗ୍ୟାଲେରୀ ଦଣ୍ଡ ନାଚର ଧୂଳି ଦଣ୍ଡ। କେମିତି ଲାଗିଲା କମେଣ୍ଟରେ ଜଣାଇବେ। ଲାଇକ୍ ସେୟାର ସବସ୍କ୍ରାଇବ୍ ନିଶ୍ଚୟ କରିବେ। ଦେଖନ୍ତୁ ଟାଇମ୍ ମାତ୍ର 3:30। ଆମର ବେଳା ଖରାପ। 3:30ରେ ପୁରା କଳାହାଣ୍ଡିଆ ମେଘ ଆମ ଗାଁକୁ ଆଜି ଆସିଛି। 30 ବର୍ଷ ପରେ ଗ୍ୟାଲେରୀ ଦଣ୍ଡ ଆସିଥିଲା। ଯାହା ହଉ ମା ଆସିଲେ ସେଇଟା ବଡ଼ କଥା। ଆସି ଆମ ଗାଁକୁ ନିଜର କୃପା ଓ ମହିମାରେ ଗାଁକୁ ଆଶୀର୍ବାଦ ଦେଲେ ଆଉ ମାଆର ଦର୍ଶନ ମିଳିଲେ ମୋ ଭାଗ୍ୟ। बाहर बोले बोले
ଆଉ ଥରେ ଧାଇଁ ବା ବର୍ଷା ଜୋର ଲାଗୁଛି ହବନି। ବର୍ଷା ଆସିଲା ପରେ ଗାଁ ଦାଣ୍ଡର ଭିଡ଼ ପୁରା ଖାଲି। ନଡ଼ିଆ ଗଛକୁ ଦେଖି ଜାଣିପାରୁଥିବେ ଯେ ଗାଁରେ ପବନ କୋଉ ମାତ୍ରାରେ ରହୁଛି। ବର୍ଷା ତ ଯିବ ଆସିବ ପ୍ରତିବର୍ଷ, କିନ୍ତୁ ମାର ଦର୍ଶନ ଦୁର୍ଲଭ ଦର୍ଶନ। ଗ୍ୟାଲେରୀ ଦଣ୍ଡର ଏହି ସ୍ପେଶାଲ ଏପିସୋଡ଼ଟି ଆପଣଙ୍କୁ କେମିତି ଲାଗିଲା କମେଣ୍ଟ ନିଶ୍ଚୟ ଜଣାଇବେ। ଯଦି ଭିଡ଼ିଓଟି ଭଲ ଲାଗିଛି ଲାଇକ୍ ସେୟାର ସବସ୍କ୍ରାଇବ୍ ନିଶ୍ଚୟ କରିବେ। ଯଦି ନୂଆ ଆସିଛନ୍ତି ସବସ୍କ୍ରାଇବ୍ ନିହାତି କରିବେ। ପୁଣି ଦେଖା ହେବ ଦଣ୍ଡର ଆଉ ଗୋଟେ ପାର୍ଟରେ। ସେ ପର୍ଯ୍ୟନ୍ତ ଟେକ୍ କେୟାର, ଘରେ ରୁହନ୍ତୁ, ବର୍ଷାରୁ ଦୂରେଇ ରୁହନ୍ତୁ। ଅଦିନିଆ ବର୍ଷାରେ ତିନ୍ତି ଜ୍ୱରରେ ପଡ଼ି ହନ୍ତସନ୍ତ ହୁଅନ୍ତୁ ନାହିଁ। ଧନ୍ୟବାଦ। ତଳକୁ